ବେଶୀ? କଚୁ? କଚୁ ପିନ୍ଧିଛ? ବେଶୀ? ଅଙ୍କଲ କହିଦେ ବେଶୀ। ଚୁପ୍ କରିଦେଲୁ, ଚୁପ୍। ବେଶୀ। ଏ ତୁ ଅଙ୍କଲ କହିଦେ ଭାଇ। ବାୟା ହେଇଯାଇଛୁ ରେ ତୁ। ହଁ? ଆଉ ଯେତେବେଳେ ସୋର ଏରା ସବୁ ଢାଳି ଦେଲା। ମୁଣ୍ଡରେ ଲଗା, ମୁଣ୍ଡରେ ଲଗା। ମୁଣ୍ଡରେ ଏମିତି ଲଗେଇଲୁ। ହଁ, ଗାଧା, ଗାଧା, ଗାଧା। ଡାକୁଛି ଏଇନା, ରହିଥା ଏଇନା, ଡାକୁଛି, ମାମାକୁ ଡାକୁଛି, କୋଉଠି ବଇଛୁ ଟିକେ। ଦବ ଟିକେ। ମୋବାଇଲ ଦେ। ପୁଅ, ଟିକେ ସାବୁନ ଲଗେଇଲୁ, ସାବୁନ ଲଗେଇଲୁ ଟିକେ। ସାବୁନ ଲଗା। ଏ ହସି ଯାଉନି ଟିକେ, ହସି ଦେ। ଏମିତି ମୁହଁରେ, ମୁହଁରେ ଲଗେଇଲୁ। ହସୁଛି। ମୁହଁରେ ଲଗେଇଲୁ। ଟିକେ ହସି ଦେଲେ ଟିକେ। ନାଇଁ। ଗଲା, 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 ଗଲା। ଓ, ଓ, ଓ। ଆଉ ଟିକେ ହସେ। ଟିକେ ହସି ଦେଲୁ ପୁଅ। ସେଇନା ସେ ଖାଇଲା, ସେଇନା ଗାଧେଇଲା, ସେଇନା ସାବୁନ ଦେଲା, ସବୁ। ପାଣି ଢାଳି ଯା, ପାଣି ଢାଳି ଯା ଟିକେ। ଟିକେ ପାଣି ଟିକେ ଢାଳି ଯାଉନୁ। ପାଣି ଟିକେ ଢାଳି ଯା, ପାଣି ଢାଳି ଯା। ପାଣି ଟିକେ ଢାଳି ଯା। କଳରେ ମୁହଁ ଦେଖେଇ ଦେ। କଳରେ ମୁହଁ ଦେଖା। ପାଣି କଳରେ ମୁହଁ ଦେଖଉନି, ମୁହଁ ଦେଖଉନି। ଓ। ସାବୁନ ଲଗଉଛି। ତୋ ବାପା ବି ଏଇଠି ଗାଧଉଥିଲେ। ଢାଳି ହେଲା ମୁଣ୍ଡ। ଦହି, ଦହି। ଟିକେ ହସିଦେଲୁ, ହସିଦେଲୁ ଟିକେ। ପୁଅ। ଓ, ସେତିକି।